ܚܙܘܝ ܪܚܝܡܐ، ܦܪ̈ܓܘܢܐ ܡܝܩܪ̈ܐ، ܐܘ ܫܗܪܝܕܢ ܟܡܕܐܘܡ ܗܪ ܟܐ ܟܘܒܥܢܐ ܕܒܝܢܐ ܡܘܕܥܘܢܘܬܐ ܟܪܝܬܐ، ܐܘ ܐܚܘܢܝܕܢ ܐܬܩ ܒܪ ܨܘܡܐ، ܐܬܩ ܒܪ ܨܘܡܐ، ܗܟܐ ܬܘܝܢܐ، ܒܪ ܨܘܡܐ ܐܬܩ ܝܐ. ܗܘܟܐ ܟܕܘܡܢܐ ܗܟܐ ܬܘܝܢܐ ܦܘܕܘ ܡܛܪܝܣ ܠܝ، ܒܪ ܨܘܡܐ ܐܬܩ. ܗܝ ܐܣܬܐ ܙܡܝܢܐ ܗܘܐ ܠܘ ܫܗܪܢܐ، ܥܠ ܕܠܐ ܩܕܪ ܚܘܕܪ، ܛܠܒ ܠܗ ܫܦܩܘܢܐ ܘܡܠܗ ܒܟܠ ܦܨܝܚܘܬܐ ܠܐ ܒܝܐ ܥܡܝܟܘ ܝܐ، ܘܟܡܥܕܪܢܢ ܚܘܣܬܐ ܒ250 ܝܘܪܘ. ܬܘܕܝ ܣܓܝ ܠܘ ܐܚܘܢܝܕܢ ܒܪ ܨܘܡܐ ܐܬܩ. ܟܠ ܓܠܐ ܓܠܘܙܡ ܠܗ ܚܠܝܘܬܗ. ܟܡܬ. ܐܝ، ܘܟܠ Torte ܟܘܡܝܢܐ ܒܘ ܐܠܡܢܝ ܓܠܘܙܡ ܠܗ sponsor. ܡܕܐ ܡܓܘܢ ܠܝܬܘ. ܡܢ ܡܘܚܘܫ ܐܠܦܝܕܐ؟ ܟܠ ܡܕܐ ܟܬܠܗ حق ܕܝܕܗ. ܐܘܚܐ، ܐܟܝ ܚܠܝܘܬܗ ܗܪܟܐ. ܐܘܟܝ. ܐܘ ܩܛܘܥܐ ܕܝ ܚܠܝܘܬܗ ܒܙܘܙ̈ܐ ܝܐ. ܗܢܘ ܠܐ ܠܝܘ ܕܐ sponsor ܝܘ. ܠܐ ܬܝܘ ܡܓܘܢ، ܡܢܝܘ ܕܟܘܒܥ ܕܘܒܐ ܡܥܕܪܘܢܘܬܐ، ܒܣ ܠܐ 100، 200، 300، 500 ܝܘܪܘ، ܗܐ، ܠܐ ܟܡܩܒܠܝܢܐ ܗܘܟܐ. ܘܣܠܝܡܢ، Torte ܗܘܟܐ ܟܠ ܝܘܡܐ ܠܝܬܘ. ܐܢ ܐܠܡܢ ܝܘܠܦܝ ܐܘ ܣܝܘܡܐ ܕܝܘܬܘ. ܡܨܠܐ ܠܟܘ ܐܒܘ ܗܘܬܡ ܥܠܝ. ܐܠܡܢ، ܐܝ، ܡܨܠܐ ܠܗ. ܐܝܢܐ ܩܝܘ ܦܩܘܬܘܢ ܟܘܡܢܘ، ܡܝܩܪܘ ܥܙܝܙ. ܛܠܒܝܢܐ ܕܝ ܚܠܝܘܬܬܐ ܗܝܘ ܠܝ ܚܠܝܘܬܐ ܕܐ ܣܥܪܘܢܐ ܕܝܘ ܡܬܝܕܢ ܐܝ ܣܘܪܝܝܬܘ، ܕܘ ܥܡܝܕܢ ܐܘ ܣܘܪܝܝܘ، ܘܕܗܝܘ ܠܝ ܚܠܝܘܬܐ ܕܐ ܫܘܓܠܘܢܐ ܣܘܪܝܝܘ ܣܬ، ܘܕܗܝܘ ܥܠܘ ܚܝܪ، ܒܫܡܐ ܕܘ ܐܒܐ، ܕܘ ܒܪܐ، ܕܘ ܪܘܚܐ ܚܝܐ ܘܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ، ܐܡܝܢ. ܒܛܠܐ ܥܢ ܕܘܒܐ. ܒܛܠܐ ܥܢ ܕܘܒܐ. ܒܛܠܐ ܥܢ ܕܘܒܐ. ܐܘ ܫܗܪܘ ܟܡܕܐܘܡ، ܐܘ ܥܕܥܐܕܘ ܟܡܕܐܘܡ، ܐܘ ܠܠܝܘ ܕܝܠܢܝܘ ܕܘ ܦܘܬܘܚܘ ܕܘ ܦܪܣ ܚܙܒܐ ܣܘܪܝܝܘ ܣܬ ܕܘ ܐܬܪܐ ܕܐܠܡܢܝܐ، ܟܡܕܐܘܡ ܗܪܟܐ ܘܐܘ ܥܕܐ ܐܬܝ ܐܘ ܕܘܪܐ، ܠܘ ܪܝܫܐ ܕܘ ܚܘܝܕܐ ܣܘܪܝܝܘ ܐܘܪܡܝܘ ܐܘ ܡܝܩܪܐ ܕܢܝܐܠ ܕܡܝܪ. ܫܝܢܐ ܒܫܠܡܐ ܟܡܝܢܐ ܠܘܟ ܕܢܝܐܠ. ܫܝܢܐ ܒܫܠܡܐ ܕܢܝܐܠ. ܬܘܕܝ ܓܠܒܐ ܫܠܝܡܘܢ، ܬܘܕܝ ܐܠܝܙܒܬ.